سلام كبرات تخاتلتي ليلو تي في كما يوعلكم كما يحديركم كما يوعلكم تماليسنا مزيناكم علنا لومي نايلوم مدبنا كم تناي كل جزء إنه قربا مدباتيو حافشاوتي أب كبابينا زمع بالزول حدقنيا خوينات حدقنيا من قسقاس ناي كوينات تورئيوتات ناي كوينات زملكت مسؤ تتحيزو خا كم تريو زلكم صعوق من قسقاس ناي سراويت ابوتو خوينتي ناي شعبيا زيوم حجر ايو ناي شعبيا سراويت ببزح من قسقاسات ناب تግራዩ እዚኦም رأيዎም ካብን ናብን ቦታታት ናይ ኩናት ቦታታት ወይ ከዓ መዋግእ ቦታታት ዝበልዎም ሰራዊታት ናይ ባህላውያን ጀነራላት ህወሓት እዮም أقدم أبيلون إزتريو زلهم وتهدروا سلطناتات ببزحي بقى بزي مقراص نحاد عمت ملو هو حد كم إزتريو زلهم الشعبية خوينا أما أخل تجراي صعوق وتهدروا من قسقاسات أكايدة بزي قدس السراويت زي كم زجرا أسلطيناتو أبيلو أبز وانزا أبيلو بزي قدس قناتو زخلو تريو زلهم أبزي وتهدروا سلطناتات كوسد سنحب زوج تحاد عمت قاليو أب أوروبا أتيلو قاليو أما أكلاي بحر لو قاليو أب مدرباتات ليبيا لو قاليو أب قوباتات يمن أب دوبات سعود لو قاليو أب أديس أبابا لو زبز حقا أب حارة مريت تقرأ له سو إذا عينت من قسقاسات تقبرت أني حاحوحات بدي حرقو دحرزي نابزي ترئي وزلهم أزي حدا قنيا زخوني زحالة فقزي أب ورحي لكاتيتن مودعات طرن زنبره حدغنيا زخونه خوينات ناي 10 معالتي نابوخا بخمس تريو زلهم تااتيو مرير دماو وق تخايد اوشت 10 معالتي سراويت ناي بهلاويان جنرالات وحاتن سراويت حيلتات مكلخال ايتوبيان بورداتات صلمتي سمين معراب تግራይ كمون كلته دق حنتنو اتي اب تግራይ عدقاو سلاماو قالس ايفقدن يلو ندحنت تግራይ نهلاو تግራይ عدقاو قالس زاوجا اب حرا مريت تግራይ زلو اب هوحات زيتقواصرو بوتاتات زلو سراويت حيل سلام تግራይን هوحات زو سراويتن كلته دق حنتنو اب ዛ 10 معالتي اب كبابيتات رايا ጨርጨር ያሎ كلتي بيسوبر ገለዝ بحال كبابيتات ابو ازيو حدغኛ ዝኮነ دماو ኩናት حدحد تخايدو ማለት شعبياون تساتيفو شعبيا بخلتي بسلستي تساتيفي بزب ناي بعل قبو ገለመልታት خوميلكا زناي سمين معراب تግራይ ورداتات صلمتي ابراياون وتهدراو خدان ناي هوحات ناي سراويت هوحات لبيسو اب كله تساتيفي اب كله صعوق من قسقاسات قبرالو نزي تملكيتو عبيت ميدياتات ناي عالمنا يغلصو لو يم تخونتات ناب ازي حدغኛ خونتات كعرغيو كونتات ناي ايران اقالب عالم سحيبو ابزلو ازوم هاجرات زيوم سلستيوم مراحتي ناي هوحات ناي شعبيا ناي منغس ايتوبيا سلستيوم كال تهران ابت خبابي نمفتار مخنياتو تهران يا اب حماق كونتات زلا حجي تدبدب زلا سب سرحو تكي عبلي خوا زلو تهران حزبا زچفچف سرعاتات عانيوم كل ነገር ስለዚህ ንዑ عينت تمثال اب ايثيوبيا خفطر شعبيان هوحاتن بزي مقراص زخدو زلو صعوق وتهدراو نطفتاتن منقسقاساتن اصواراتن نعو زملكت ميدياتات عالمنا معالتاو يغلصو ولو معالتاو بقى از خونتات اقالب عالم تسحيبو دوكبل خلي اقالب عالم ناب كالن تخيدو كن بتعم حدغኛ خونتات كوينو كقصلي بزح حدغاتاتون ابت خبابي بفلاي كاب قرن افريقيا خوميلونا افريقيا حدغኛ كوينو خرئ خاليو قلطيفون زي كعرف يخيل ينابلو يغلصو ولو حدا اوربيت ميديا اوتلت زبال OMO زبال مربب حبريتا حدا تنتنان نز خونتات زملكت حدا تنتنان قمتنا قميطلو لجمر عندي ጥይት ቃታ ድምጽ ብቻ እንደቀረው የሚነገርለት የምስራቅ አፍሪካ ቀንድ አስፈሪው የኢትዮጵያ ኤርትራ ጦርነት ኢሊያ ቀሚጦ ኦርቢት ዳይል ኒውስ እንደገለጸው በምስራቅ አፍሪካ ቀንድ እጅግ አስፈሪው
አስፈሪው ነው የተባለለት ያለው የኢትዮጵያና የኤርትራ ጦርነት ሊጀመር የአንዲት ጥይት ቃታ ድምጽ ብቻ እንደቀረው በተለያዩ የዓለም አቀፉ ማህበረሰብ አካላት ዘንድ ጉዳዩ አስመልክቶም በጣም በቅርብ ጊዜያት ውስጥ የጦርነቱን መጀመር አይቀርነት የተለያዩ መረጃዎችና ትንታናዎች በስፋት እያቀረቡ ይገኛሉ ይላል። ከዚህም መካከል ብሉምበርግ፣ ቢቢሲ ኒውስ አምሃሪክ፣ ኤኤፍፒ ኒውስ አጀንሲ፣ ደብሊው አፍሪካ የመሳሰሉት የተለያዩ የዓለም አቀፍ መገናኛ ብዙሃን የተለያዩ የዲፕሎማቲክ ማህበረሰቡን አካላት በመረጃነት በመጥቀስ ስለ ጉዳይም በቅርበት ባቀረቡት ዘገባዎች ላይ እንደገለጹት ከሆነም ኢትዮጵያና ኤርትራ አይቀሬው የሆነ ወደ መጣው ጦርነት ከገቡ ጦርነትም ከመካከለኛው ምስራቅ የባህረ ስልጤው የገልፍ ሀገራት አካባቢዎች በአሜሪካና በእስራኤል የተቀናጀ የጦር ጥምረት በኢራን ላይ የከፈቱትን እና የጀመሩት የጦር ጥቃት ተከትሎ በቀጠና የተፈጠረውን እጅግ ከፍተኛ ውጥረትና የግጭት ቀውስ በእጅጉም የሚያባብስ እና በምስራቅ አፍሪካ ቀንድና የቀይ ባህር ቀጠና አካባቢም ዙሪያ በሚገኙም ሀገራት ውስጥ ያለውን አጠቃላይ ሁኔታም በእጅጉም የከፋ እንዲሆን ያደርገዋል የሚል ከፍተኛም የሆነ ስጋታቸውን ገልጸዋል ይላል። ባለፈ ጊዜም ከሳምንት ወይ ከ10 ቀናት በፊት ኢትዮጵያና ኤርትራ የምስራቅ አፍሪካ ቀንድ እጅግ ወደ ከፋ የቀውስ ደረጃ ላይ ሊደርስ ወደሚችለው በጣም አደገኛ የጦርነት ሁኔታ ላይ መድረሳቸው የተለያዩ የዲፕሎማቲክ የመረጃ ምንጮቻችን ጠቅሶ ብሉምበርግ ዘግቧል። ኢትዮጵያ ኤርትራና ትግራይ ድንበር አካባቢ የሰራዊት እንቅስቃሴ መታየቱን ተከትሎ ዳግም የግጭት ስጋት እያንጀበበ ነው ብሎ ነበር ብሉምበርግ። ኢትዮጵያና ኤርትራ በሰሜን ትግራይ ክልል አቅራቢያ ወታደሮችን እና ወታደራዊ ቁሳቁሶችን እያሰማሩ መሆናቸውና ይህም በአፍሪካ ቀንድ ዳግም ግጭት የመቀስቀስ እድልን ከፍ ማድረጉን የቀጠናውን ዲፕሎማቶችን ዋቢ በማድረግ ብሉምበርግ ዘግቦ ነበር። እንደ ዘገባው ከሆነ ይህ የወታደራዊ ዝግጅት የመጣው የፕሪቶሪያው ሰላም ስምምነት ከተፈረመ ከ3 ዓመታት በኋላ የፌደራል መንግስትና በትግራይ ባለስልጣናት መካከል ባሉ ያልተፈቱ አለመግባባቶች እንዲሁም በሱዳን እየተካሄደ ያለው ግጭት ባሳደረው ተጽዕኖ ሳቢያ ለሳምንታት የዘለቀው ውጥረት በተባበሰበት ወቅት ነው። ለጉዳዩ ቅርበት ያላቸው ምንጮች ለብሉምበርግ እንደገለጹት ኢትዮጵያ ወታደሮችና ትጥቆች በባህር ዳር በኩል ወደ ሰሜን አቅጣጫ እየተጓዙ ሲሆን አብዝሕጅራይ የኤርትራ ኃይሎችም በትግራይ ክልል ውስጥ ወደሚገኙ አካባቢዎች ሰፍረዋል። በማህበራዊ ሚዲያ ላይ የሚዘዋወሩና ትክክለኛታቸው ያልተረጋገጠ ተንቀሳቃሽ ምስሎችም ወታደሮችና ከባድ መሳሪያዎችን የጫኑ ተሽከርካሪዎች ሲጓዙ አመላክቷል። በዘገባው ላይ አስተያየታቸውን የሰጡ ተንታኞች ጉዳዩ ሊባባስ እንደሚችል አስጠንቅቋል። በኦስሎ ኒው ዩኒቨርሲቲ ኮሌጅ የሰላምና ግጭት ጥናት ምሁር የሆኑት ሴትል ትሮምቮል ገቢ ምክንያቶች ከተፈጠሩ አዲስ ጦርነት ሊቀሰቀስ እንደሚችል ገልጿል ይላል። ሕሰቦ አምሃርኛ ስለዝኾነ በትዝለመድናይ እንዲና እስታይን ጎብሮ ሕጂ እንተሪኢኹሞ እዞም መርበባት ሓበሬታ ናይ ዓለምናን ዓበይቲ ሚድያታት ናይ ኢትዮጵያን ይገልጽዎ ከም ዘለው ኣብ ኢትዮጵያ ብፍላይ ከዓ ኣብ ትግራይ ነቲ ከባቢ ክሳብ ቀይሕ ባሕሪ ስጋት ክኸውን ዝኽእል
ሓደገኛ ኩናት ክፍጠር ይኽእል እዩ ንቐርኒ ኣፍሪቃም ኣብ ሓደጋ እትዎ ዝኽእል ዘይዓርፍ ኩናት ክፍጠር ይኽእል እዩ ኣቓልቦ ዓለም ብምልኡ ናብ ኢራንን እስራኤልን ኣሜሪካን ዘካይድዎ ዘለዉ ኩናት እንድሕር ደኣ ገይሮም ኣብዚ ከባቢ ኣብ ማእኸል ትግራይ ካልእ ቴህራን ከይፍጠር ስጋኣታቶም የቐምጥሎ ማለት እዩ ስለዚ እዚ ዝመስል እዚ ከዓ ክንገልጾ ፀኒሕና ኢና ዓበይቲ ሚድያታት ናይ ዓለም ከዓ ደድሕረና እውን ይገልጽዎ ኣለዉ ብጭብጢ ብተንተንታ ሓዊሶም መጽናዕቲ ሓዊሶም ትንተና ሓዊሶም ይገልጽዎ ኣለዉ እዮም ሶ ኣብ ትግራይ ዝርአ ዘሎ ብጣዕሚ ኣዝዩ ኣሰካፊ ኩነታት ሻዕብያ ነቲ ኣቓልቦ ናይ ዓለም ናብ ኢራን ዝኸደሉ መንገዲ መዝሚዙ ጽዑቕ ወተሃደራዊ ምንቅስቃሳት ከካይድ እቲ ኩናት ክጅምሮ ኣብ ኢትዮጵያ ኣቓልቦ ዓለም ዝተሓሰሞ ኣዝዩ ሓደገኛ ዝኾነ ኩነታት ንኽፈጥር ኢትዮጵያ ሰላማ ንኽዘርግ ኣብ ዕረፍቲ ዘይብሉ ጽዑቕ ወተሃደራዊ ምንቅስቃሳት ይርከብ ማለት እዩ ስለዚ እቲ ዝነበረ ሓበሬታ ነዚ ዝመስል ነይሩ ደቂ ዓበይቲ ኣብ ዝቕፅል መደብና ካልእ መደብ ሒዝና ክሳብ ንምለሰኩም ሰላም ጽንሑ